ܟܘܕ ܡܠܝ ܡܥܠܠܟܘ ܩܪܥܐ. ܚܘܣܘܐ. ܘܐܚܢܢ ܐܝܢܐ ܩܐ ܕܘܬܘܬܘ ܕܠܐ ܢܟܪܡܝܢܢ ܟܘ ܡܐ ܢܟܪܡ؟ ܐܝ؟ ܚܪܡ ܢܩܝܠܘܟ. ܚܪܡ. ܐܢܐ ܩܐ ܚܙܝܘ، ܡܫܘܪ ܗܬܘ ܒܪܝܕܘܟ، ܡܢܩܝܘ ܐܝܢܐ ܚܕܘ ܕܒܥܘܬܘ، يا أهلا وسهلا ܒܟܘ. ܒܣ ܗܬܘ ܕܘܟܬܘܟ. ܡܢ ܡܪܟܘ ܐܢܐ ܩܐ؟ ܐܝ، ܐܚܘܢܝ ܡܪܝ ܥܒܕܐ ܕܘܡܢܐ ܠܘܟ، ܟܘܡܢܐ ܓܘ ܡܕܝܢܐ ܗܝ ܗܘ ܐܝܢܐ ܥܡܬܐ ܕܟܠܗ. ܡܐ ܡܟܡܬ؟ ܐܝܢܐ ܥܡܬܐ ܕܟܠܗ؟ ܐܝ. ܐܝ، ܐܒܘ ܡܫܘܪ ܗܬܘ ܒܪܝܕܘܟ، ܚܙܝ ܒܪܝܕܘܟ ܗܝ ܕܪܒܐ ܟܘܒܐ. ܡܐ ܡܟܡܬ؟ ܝܡܬ، ܗܬܘ ܕܘܟܬܘܟ. ܝܘܢ ܦܘܪ ܠܝܬ. ܡܐ ܟܘܡܪ، ܡܫܟܠ ܟܘܡܪ ܙܓܪܐ ܐܢܐ. ܠܐ، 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 ܠܐ ܟܘܡܪ. ܐܝ، ܚܝܪܐ ܡܢܩܝܘ ܟܘܕ ܡܠܝ ܐܒܢܐ ܘܬܝܕܝ ܟܪܡ ܟܘܡܝܟܘ. ܡܢܩܝ ܐܝܢܐ ܚܕܘ ܡܢ ܕܒܥܐ. ܘܚܕܘ ܛܘ ܡܚܪܐ ܬܘ ܐܝܣܬ. ܐܝܢܐ ܚܕܘ ܡܢ ܕܒܥܐ. ܗܝ ܬܘ ܦܠܓܘ. ܐܝܢܐ ܩܠܝܘ ܓܡܘܢ. ܟܘܒܥ ܗܝ ܕܘ ܦܠܓܘ ܟܘܒܥ. ܐܝܢܐ ܐܝ ܣܘܥܕ. ܐܝ. ܝܐ ܒܫܝܢܘ، ܗܝ ܡܢ ܐܝ ܣܘܥܕ ܓܘܗܪܐ، ܓܘܗܪܐ ܚܘܬܐ ܠܝܬܐ. ܐܝ، ܐܝ ܣܘܥܕ ܟܒܘܬܘ، يا أهلا وسهلا ܒܟܘ. ܬܘܕܝ، ܬܘܕܝ، ܥܠ ܛܘܪܐ ܐܝܢܐ ܥܝܢܐ. ܐܢܐ ܩܐ ܝܡܐ ܟܒܥܘܬܘ ܕܗܘܝܐ ܡܫܬܘܬܘ. ܡܬܝܪܢ ܕܟܦܘܫܐ ܥܠܝܟܘ ܗܬܘ. ܐܝ، ܗܝ ܡܢ ܕܒܥܘܬܘ، ܨܦܪܘ ܟܝܡܢ ܙܒܛܝܢܐ ܐܝܐ ܚܘܝ. ܘܣܝܡܝܢܐ ܡܫܬܘܬܘ ܪܒܬܐ ܕܚܘܬܐ ܠܝܬܐ. ܐܝ، ܓܡܘ ܠܝܬܘ. ܐܝ، ܡܐ ܕܒܥܬ، ܐܚܢܢ ܚܐܨܪܝܢܐ. يا أهلا وسهلا ܒܟܘ. ܐܝ، ܐܢܐ ܩܐ، ܐܝܢܐ ܩܕ ܡܝܣܡܝ ܡܫܬܘܬܘ، ܐܝ ܕܪܒܐ ܒܬܪ ܓܪܫܘܬܢ. ܐܝ، ܡܬܝܩܢܐ ܕܗܡܐ ܐܚܢܢ ܕܙܢܘ ܡܪܟܐ، ܗܡ ܕܡܘܛܝܢܐ ܠܬܡܘ، ܟܣܡܢܐ ܐܘ ܘܪܩܬܟܘ. ܗܡ ܐܝ ܛܝܪܐ ܩܡܝܬܘ ܕܡܛܝܘ ܠܣܘܝܕ، ܐܝ ܛܠܒܝܬܟܘ ܟܬܝܘ ܚܐܨܪܬܘ، ܘܓܕܘܬܘܬܘ ܐܝܡܐ. ܐܝ، شكرا ܚܝܘ، شكرا والله. يا أهلا وسهلا ܒܟܘ. ܘܐܘܡܐ ܕܠܘܙܡܟܘ ܙܘܙ̈ܐ ܡܣܐܝܠ ܒܘ ܙܒܢܢܘ، ܛܠܒܬ ܝܘ ܓܡܫܝܥܢܘ ܠܘܟ، ܗܕܝܐ. ܐܝܢܐ ܩܝܘ ܓܕ ܣܝܡܝܢܐ ܗܢܝ، ܚܝܪܐ ܗܢܝ ܕܘܣܬ ܕܟܘܬܢ ܡܝܬܡܘ، ܟܘ ܣܝܡܝ ܡܫܬܘܬܐ ܪܒܬܐ. ܪܒܐ ܡܝܕܐ ܥܓܘܒܐ ܗܪܟܐ. ܡܬܝܩܢ ܕܐܘܡܐ ܕܒܥܬ ܟܬܘܪܝܢܘ ܡܫܬܘܬܘ، ܠܘ ܒܪܝܕܝ ܘܓܙܒܘ، ܚܘܬܐ ܠܘܐ، ܗܘܠ ܥܕܘܝܐ. ܐܝ، ܐܝܢܐ ܩܝܘ ܨܦܪܘ. ܐܝ، ܨܦܪܘ ܓܡܘ. ܐܝܢܐ ܩܝܘ ܨܦܪܘ، ܓܕ ܬܘܝܐ ܡܫܬܘܬܘ، ܕܚܘܬܐ ܠܘܝ ܗܪܟܐ ܒܩܡܫܢܐ. ܩܘܡܘ ܢܝܫܐ ܡܗܠܗܝܠܘ، ܡܬܝܘ ܕܝ ܟܠܘ ܚܦܢܘ. ܩܘܡܘ ܢܝܫܐ ܡܗܠܗܝܠܘ، ܡܬܝܘ ܕܝ ܟܠܘ ܚܦܢܘ. ܥܒܝܪܝ، ܥܒܝܪܝ، ܥܒܝܪܝ ܟܠܘ ܚܦܢܘ. ܥܒܝܪܝ، ܥܒܝܪܝ، ܥܒܝܪܝ ܟܠܘ ܚܦܢܘ. ܥܠܘ ܚܝܪܐ، ܥܠܘ ܚܝܪܐ، ܥܠܘ ܚܝܪܐ. ܥܠܘ. ܥܠܘ ܚܝܪܐ، ܥܠܘ ܚܝܪܐ. ܗܐ، ܐܝ ܕܪܒܐ ܚܙܝܪܘܟ ܒܝ ܡܫܬܘܬܐ، ܐܢ ܫܐ ܐܠܠܗ ܛܒܬܘ. ܫܘܪ ܛܒܬܘ. ܢܘܫܐ ܢܘܟܪܝܐ ܠܝܬܘ؟ ܠܐ، ܗܡܢ ܡܥܙܡܢ ܘܗܐ ܡܝܕܢ ܟܠܗ ܘܗܠ. ܐܢܐ ܡܥܙܡܢ ܟܡܐ ܚܒܪ̈ܢܐ ܐܗܢܐ ܟܘ ܚܙܬܐ. ܗܘ ܟܡܐ ܚܒܪ̈ܢܐ ܠܬܢܐ ܘܗܐ ܡܝܕܢ. ܗܘ ܐܡܝܢܐ ܐܘ ܒܛܠܐ ܕܝ ܥܢܬܪܝܐ. ܘܗܘ ܕܒܪܒܢ ܕܝܕܗ ܩܩܠܗ. ܐܢܐ ܚܒܪܐ ܥܡ ܚܕܕܐ ܒܝ ܡܕܪܣܐ ܦܝܫܠܢ ܗܘܐ. ܟܡܐ ܡܥܓܒܠܘܟ ܐܝ ܡܫܬܘܬܐ؟ ما شاء الله، ܓܡܠܝܬܘ، ܓܡܠܝܬܘ. ܛܒܬܘ ܘܓܠܒܐ. ܙܘܙ̈ܐ ܗܘܠ ܕܡܐ ܕܒܣܟܝܬܘ. ܢܩܬܘ، ܫܦܝܪܐ، ܫܦܝܪܐ. ܡܘ ܟܥܒܕܬ ܬܡܐ؟ ܐܢܐ ܣܟܘܡܐ ܟܪܝ. ܡܘ ܟܪܝ ܡܢܝ ܐܬܐ؟ ܐܬܐ ܣܟܘܡܐ ܟܪܝ ܐܬܐ ܗܢܘܝܘ. ܝܥܢܝ ܗܢܘ ܟܟܘܟ ܘܗܢܘܝܘ. ܝܥܢܝ ܗܢܘܝܘ. ܕܝ ܡܫܚܥܘܢܐ، ܗܘܟܐ ܟܣܡܝܢܐ ܫܟܠܬ ܘܡܕܘܢܐ ܗܘܟܐ. ܡܫܚܥܘܢܐ؟ ܐܝ. ܝܒܐ، ܝܒܐ، ܟܐܡܪ ܟܥܒܕܢ ܡܫܚܥܘܢܐ. ܡܟܬ، ܡܟܬ؟ ܡܢ ܡܠܐ؟ ܟܥܒܕ ܡܫܚܥܘܢܐ. ܡܫܚܥܘܢܐ؟ ܗܢܐ ܡܢ ܝܐ ܒܒܐ ܕܘ ܓܙܒܘ. ܘܒܪܝܕܘܟ ܟܐܡܪ ܡܫܚܥܘܢܐ. ܠܐ ܥܡܪ ܒܝܬܘ، ܠܐ ܟܦܗܡ ܙܥܘܪܐ. ܠܬܝܘ، ܝܥܢܝ ܟܐܡܪ ܗܘܟܐ ܐܝ ܟܟܘܟ ܟܥܒܕ ܒمحكمة، ܝܥܢܝ ܗܕܝܥܬ. ܒمحكمة؟ ܐܝ، ܒمحكمة. ܐܝ، ܗܘܟܐ ܒمحكمة، ܠܐ، ܠܐ. ܐܢܐ، ܐܝ، ܬܘ، ܐܝ، ܗܘܟܐ ܓܡܠܝܬܘ. ܫܓܠܝܐ ܕܒܛܝܠܐ ܝܥܢܝ. ܐܝ، ܓܡܠܝܬܘ. ܬܘ، ܐܝ، ܗܘܟܐ ܒمحكمة معناتها ܡܕܐ ܪܒܐ ܝܘ ܒܪܝܕܘܟ. ܐܝ، ܝܒܐ ܥܠܘ ܚܝܪܐ، ܬܘ، ܫܦܝܪܐ. حبيب عينه، حبيب. يا جماعة، في وسيلة. ܗܣܝ، إن شاء الله ܡܕܪܝܢܐ ܒܬ ܢܗܪܝܢܐ ܒܐ. ܝܠܗ ܒܣ ܐܢܐ مسائل ܡܢܝ ܡܚܪ ܠܝ ܗܝ. ܐܢܐ ܛܩܠܝ ܥܝܢܝ، ܬܒܪܠܝ ܪܓܠܝ ܒܣ ܝܘܡܐ ܡܩܕ ܒܣ ܝܘܡܐ. ܝܐ ܬܪܘܝܐ ܡܐ ܬܪܘܝܐ، ܐܠܘ ܬܪܘܝܐ. ܝܥܢܝ ܡܢ ܓܡܠܝܬܘ؟ ܝܒܘ! ܝܒܘ! ܝܐ ܡܘܣܙܢܟ، ܐܝܟܘܢܐ؟ والله، والله، ܩܕ ܣܡܢܘ ܡܕܐ ܐܦܐ. ܟܘܬܢ ܟܘܣܡܝ ܡܕܐ ܝܘܬܐ ܡܚܠܩܠܗ، ܓܡ ܐܠܐ ܬܘܢܐ ܩܪܥܝ. ܠܟܘܕ ܥܝܟܝܬܘ ܬܪܬܝ ܗܪܟܐ ܐܬܢ ܡܘ ܣܘܝܬ. ܐܘ ܓܙܒܘ، ܐܘ ܒܒܘ، ܓܒܘܪܐ ܚܘܬܝܐ ܠܝܬܘ. والله ܬܘܪܝ ܩܪܥܝܟܘ ܬܘܪܝ ܠܗ، ܒܐܝܟܘ ܙܢ ܐܢܐ. ܐܝܟܘ ܐܘ ܓܙܒܘ، ܐܝܟܘ، ܐܝܟܘ ܙܢ. ܠܟܢ، ܠܟܢ ܐܙܢ ܡܗܙܡܐ. ܐܝܫ؟ ܡܗܙܡܐ؟ ܐܢܐ ܡܘ ܟܘܣܡܘ ܬܪܟܝ. ܐܝܫ ܟܘܬܘܠܬܘ ܪܘܚܝܟܘ، ܐܚܢܐ ܡܢܐ ܓܒܘܪܐ ܗܬܘ. ܗܘ ܟܣܡܘܬܘ. ܐܚܢܐ مسائل ܗܘܟܐ ܠܐ ܟܘܬܡܢܐ. ܩܘܡ ܐܒܪܝ، ܩܘܡ. ܕܐܝܟܘ ܗܘܟܐ؟ ܩܘܡ، ܓܙܢܐ. ܐܝܫ، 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 ܡܗܙܡܐ، ܘܝܠܐ ܢܥܠܬ ܢܘܚܬܘ ܥܠܝܟܘ ܗܢܟܐ.